ܩܡܬ ܐܬܚ ܣܗܡܐ ܕܝܢ، ܐܝܬܠܢ ܫܘܐܠܐ ܕܣܗܡܐ ܕܬܠܬܐ، مهم ܝܠܗ ܓܕܝܡܐ. ܡܦܠܚ ܬܪܝܢ ܚܫܚܬ̈ܐ ܐܬܝ ܓܘ ܚܕ ܦܬܓܡܐ ܬܕ ܬܫܠܝܬܢܝܐ ܘܡܬܚܐ ܕܛܥܢܬܐ، ܥܘܠܐ ܬܕ ܛܪܣ ܘܪܘܐ ܓܘ ܡܘܕܝ، ܝܕܥܝܬܘܢ ܠܗ، مهم ܝܠܗ ܓܘ ܪܚܡܐ. ܐܪܐ ܒܡܨܝܬܘܢ ܦܪܫܝ ܕܒܝܢ ܣܘܣܝܐ ܕܝܠܗ ܒܚܪܝܬܐ ܕܐܩܠܐ ܠܚܘܕܝ ܥܠ ܦܘܢܝܘܟ. ܗܠ ܚܕ ܛܘܦܣܐ ܥܠ ܟܠ ܡܢ ܐܫܝ ܡܢ ܬܒܝܥܬ̈ܐ ܫܠܝܬܢܝ̈ܐ ܡܫܘܡܗܐ ܓܘ ܣܗܡܐ ܫܠܝܬܢܝܐ. ܕܐ ܐܬܚ ܣܗܡܐ ܕܐܪܒܥܐ. ܐܘ ܕܐܝܬܠܢ، ܟܠܗ ܒܬ ܡܨܘܬܠܢ ܒܘܬ ܬܒܝܥܬ̈ܐ ܫܠܝܬܢܝ̈ܐ، ܕܐ ܐܬܚ ܡܬܘܢܐ ܕܒܥܐ ܘܟܝܣܝܐ. ܡܬܘܢܐ ܕܒܥܐ، ܐܪܐ ܝܕܥܝ ܣܘܓܐ ܬܒܝܥܬ̈ܐ ܝܠܗ ܝܠܕܝ ܙܥܘܪ̈ܐ ܘܚܕܟܡܐ ܡܬܘܝ ܒܥܐ ܦܩܝܐ ܘܦܠܛܝ ܙܥܘܪ̈ܐ. ܬܒܝܥܬ̈ܐ ܫܠܝܬܢܝ̈ܐ ܝܠܕܝ ܙܥܘܪ̈ܐ ܡܛܘܪܢܝ ܒܐܣܟܡܐ ܛܒܐ، ܐܠܐ ܬܒܝܥܬ̈ܐ ܕܡܬܘܢܐ ܕܒܥܐ ܡܬܘܝ ܒܥܐ. ܘܬܒܝܥܬ̈ܐ ܟܝܣܝ̈ܐ ܗܘ ܣܢܝܩܐ ܝܠܗ ܠܝܪܚܐ ܡܢ ܪܘܝܬܐ ܘܛܪܪܣܬܐ ܓܘ ܟܝܣܐ ܕܝܡܐ. ܙܘܡ ܠܐܟܐ ܝܠܗ ܡܒܝܘܢܐ ܦܘܪܫܢܐ ܒܝܢ ܬܒܝܥܬ̈ܐ ܕܡܬܘܢܐ ܕܒܥܐ ܘܓܘ ܟܝܣܐ. ܐܟܐ ܕܐ ܐܬܚ ܡܬܘܢܐ ܕܒܥܐ ܡܬܘܝ ܠܗ ܒܥܐ، ܡܬܘܝ ܠܗ ܒܬܪ ܗܕܟ مثلا ܚܦܩܬܐ ܕܒܥܐ، ܒܬܪ ܗܕܟ ܦܩܥܝ ܘܒܬܪ ܪܘܝ ܙܥܘܪ̈ܐ. ܟܝܣܝܐ ܡܘܕܝ ܗܘܝ؟ ܬܠܬܐ ܡܛܝܐ، ܬܠܬܐ ܡܛܘܪ̈ܢܐ ܡܦܠܛܝ ܡܢ ܒܥܬܐ، ܡܬܝ ܠܗ ܓܘ ܟܝܣܐ، ܓܘ ܟܝܣܐ ܣܢܩܝ ܟܡܐ ܝܪ̈ܚܐ ܡܢ ܪܘܝܬܐ ܘܬܪܣܬܐ ܓܘ ܕܐܗܐ ܟܝܣܐ، ܓܘ ܟܝܣܐ ܕܝܡܐ. ܕܐ ܐܬܚ ܫܩܠܚ ܟܠ ܚܕ ܒܐܟ ܟܢܓܪ. ܕܐ ܐܬܚ ܬܒܝܥܬ̈ܐ ܡܬܘܢܐ ܕܒܥܐ ܡܘܕܝ ܝܠܗ؟ مهم ܝܠܗ. ܡܬܘܢܐ ܕܒܥܐ ܝܠܗ ܚܝܘܬܐ ܬܒܝܥܬ̈ܐ ܕܡܬܘܝ ܒܥܐ ܡܢ ܫܡܐ. ܬܒܝܥܬ̈ܐ ܡܬܘܢܐ ܕܒܥܐ ܟܠ ܫܘܡܗܐ ܬܒܝܥܬ̈ܐ ܐܝܟ ܬܪܬܐ ܚܠܒܢܝܐ، ܘܐܝܬ ܠܗ ܚܠܒܐ ܦܪܘܫܐ ܘܡܣܬܐ. ܗܘ ܐܝܟ ܫܪܟܐ ܡܢ ܬܒܝܥܬ̈ܐ ܐܝܬ ܠܗ ܕܪܓܐ ܕܚܡܝܡܘܬܐ ܕܓܘܫܡܣܐ ܕܬܬܐ. ܡܬܘܝ ܢܩܒܐ ܬܒܝܥܬ̈ܐ ܒܥܐ ܡܟܘܣܝܐ ܒܩܠܦܐ ܓܠܕܝܬܐ ܚܠܝܡܬܐ، ܘܡܦܠܚܐ ܬܘܩܦܐ ܕܓܘܫܡܐ ܠܦܝܫܬܐ ܕܒܥܬܐ ܫܚܝܢܬܐ. ܚܙܝܬܘܢ ܠܗ ܐܝܟ ܐܡܪܢ ܐܝܟ ܛܝܪܐ ܒܥܬܢܝܐ ܝܠܗ، ܡܬܝ ܒܥܬܐ، ܕܐܝܬܘܢ ܚܦܩܝ ܠܗ، ܝܢ ܒܥܬܐ ܗܘܝܐ ܟܪܝܟܬܐ ܒܩܠܦܐ ܚܠܝܡܐ، ܘܡܬܘܝ ܝܬܒܝ ܪܫ ܒܥܬܐ ܩܡ ܫܚܢܬܐ. ܒܬܪ ܒܩܥܬܝ ܙܥܘܪ̈ܐ ܕܒܥܐ ܝܣܦܝ ܐܡܐ ܒܝܗ ܘܡܬܪܣܐ ܠܗ ܒܚܠܒܐ. ܠܝܬ ܠܗ ܬܒܝܥܬ̈ܐ ܡܬܘܢܐ ܕܒܥܐ ܒܙܐ ܐܝܟ ܬܒܝܥܬ̈ܐ ܐܚܪ̈ܢܐ. ܙܥܘܪ̈ܐ ܬܒܝܥܬ̈ܐ ܡܬܘܢܐ ܕܒܥܐ ܠܟܚܝ ܚܠܒܐ ܡܢ ܦܬܚܐ ܡܢ ܓܠܕܐ، ܪܦܐ ܚܠܒܐ ܡܢ ܬܪܬܐ ܚܠܒܝܬܐ. ܐܝܬܠܢ ܐܢܐ ܬܪܬܐ ܙܥܘܪ̈ܐ، ܐܝܡܢ ܕܡܝܨܝ ܓܘ ܕܐܗܐ ܓܠܕܝ ܐܝܬ ܠܗ ܒܙܥܐ. ܕܐܝܬܘܢ ܡܢ ܗܕܟ ܦܠܛ ܚܠܒܐ ܡܢ ܬܪܬܐ ܚܠܒܝܬܐ. مهم ܝܠܗ ܚܡ ܐܫܪܝܬܘܢ ܠܗ. ܐܝܬܠܢ ܩܘܒܕܐ. ܬܠܬܐ ܐܕܫ̈ܐ ܦܝܫܢ̈ܐ ܒܠܚܘܕ ܝܠܗ ܡܢ ܬܒܝܥܬ̈ܐ ܡܬܘܢܐ ܕܒܥܐ. ܬܪܝܢ ܐܕܫ̈ܐ ܡܢܝܗܝ ܝܠܗ ܩܘܒܕܐ. ܩܘܒܕܐ ܚܙܘܡܘܢ ܠܐܟܐ. ܩܘܒܕܐ. ܐܘ ܐܟܠܐ ܫܟܘܢܐ ܝܠܗ، ܩܘܒܕܐ ܡܪܝ ܢܚܝܪܐ ܝܪܝܟܐ ܚܝܐ ܓܘ ܕܐ ܐܬܚ ܐܠܝܗܝ. ܗܘ ܩܘܒܕܐ ܒܥܓܪܐ ܕܩܛܘ ܒܝܬܝܐ، ܢܨܒ ܢܘܪ̈ܐ ܓܘܪ̈ܐ ܘܢܚܝܪ̈ܐ ܝܪ̈ܝܟܐ ܡܢ ܦܠܛܬܐ ܕܪܚܫܐ ܘܫܟܘܢ̈ܐ ܥܝܕܝ̈ܐ ܘܫܟܘܢ̈ܐ ܚܘܪ̈ܐ ܡܢ ܒܝܬܘܬܐ. ܚܙܘܡܘܢ ܠܐܟܐ. ܐܝܬܠܢ ܐܟܠܢ ܕܫܟܘܢ̈ܐ ܡܪܝ ܢܚܝܪܐ ܟܪܝܐ. ܕܠܟܘܢ ܚܝܐ ܓܘ ܐܘܣܬܪܠܝܐ ܘܐܝܬܠܢ ܓܝܢܝܐ ܚܕܬܐ. ܕܐ ܐܬܚ ܩܘܒܕܐ ܕܫܟܘܢ̈ܐ ܐܦ ܗܘ ܡܪܝ ܢܚܝܪܐ ܝܪܝܟܐ ܚܝܐ ܓܘ ܓܝܢܝܐ ܚܕܬܐ. ܕܐܝܬܘܢ ܐܢܐ ܝܠܗ ܩܘܒܕܐ ܐܟܠܢ̈ܐ، ܐܢܐ ܝܠܗ ܡܢ ܡܬܘܢܐ ܕܒܥܐ. ܕܐ ܐܬܚ ܦܬܐ ܐܚܪܝܬܐ، ܢܩܪܘܙܐ ܕܒܛܐ. ܢܩܪܘܙܐ ܕܒܛܐ، ܕܐ ܐܬܚ ܕܐܟܝ ܗܘܐ ܘܡܢ ܫܘܡܗܐ ܕܝܗ. ܚܝܘܐ ܢܩܪܘܙܐ ܕܒܛܐ ܝܠܗ ܡܢ ܬܒܝܥܬ̈ܐ ܕܡܬܘܢܐ ܕܒܥܐ. ܕܐ ܐܢܐ ܝܠܗ ܡܢ ܩܘܒܕܐ، ܐܟܠܢ ܕܫܟܘܢ̈ܐ ܘܐܝܬܠܢ ܢܩܪܘܙܐ ܕܒܛܐ ܝܠܗ ܡܢ ܡܬܘܢܐ ܕܒܥܐ. ܕܐ ܐܬܚ ܦܝܫܢ̈ܐ ܠܝܬ ܐܕܝܘܡ ܦܝܫܐ ܡܢ ܢܩܪܘܙܐ ܕܒܛܐ ܥܠ ܚܝܘܬܐ، ܥܠ ܚܝܘܬܐ ܫܒܘܩ ܡܢ ܚܕ ܐܕܫܐ ܒܠܚܘܕ. ܗܘ ܚܝܐ ܓܘ ܐܘܣܬܪܠܝܐ ܡܒܝܢ ܡܫܚܠܦܐ ܪܒܐ ܡܢ ܬܒܝܥܬ̈ܐ ܐܚܪ̈ܢܐ ܓܘ ܐܣܟܝܡܐ ܡܒܝܢ ܚܝܘܬܐ ܕܢܩܪܘܙܐ ܕܒܛܐ. ܚܘܪܢ ܢܩܪܘܙܐ ܕܒܛܐ ܕܐܟܝ ܗܘܝ ܐܝܬܢ ܝܡܝܐ ܗܐ. ܢܩܪܘܙܐ ܕܒܛܐ ܝܠܗ ܚܝܘܬܐ ܬܒܝܥܬ̈ܐ ܐܝܟ ܡܐ ܐܫܪܝܬܘܢ ܠܗ. ܘܬܪܨܝ ܓܘ ܢܗܪ̈ܐ ܘܒܘܪ̈ܟܬܐ ܐܝܬ ܠܗܝ ܐܩܠܬ̈ܐ ܕܐܟܝ ܗܘܝ ܚܠܒܝ̈ܐ ܘܕܢܒܐ ܫܘܝܐ ܡܥܕܪܢܬܝܗܝ ܥܠ ܙܝܥܬܐ ܓܘ ܡܨܥܐ ܡܝܝܐ. ܚܘܪܘܢ ܐܝܬ ܠܗܝ ܕܢܒܐ ܘܐܩܠܬ̈ܐ ܕܗܘܝ ܫܘܝܐ ܡܥܕܪܢܝ ܠܗܝ ܥܠ ܙܝܥܬܐ ܓܘ ܡܝܐ، ܡܚܕܘܪܐ ܡܝܝܐ. ܘܐܝܬ ܠܗܝ ܢܩܪܘܙܐ ܡܛܛܝܐ ܦܛܘܚܐ ܡܦܠܚܝ ܠܗ ܠܒܘܨܝܐ ܒܘܬ ܙܘܡܘܢ، ܒܘܬ ܬܘܪܣܝܐ. ܗܘܐ ܦܛܘܚܐ ܠܒܘܨܝܐ ܒܘܬ ܬܘܪܣܝܐ ܘܡܦܠܚ ܢܘܪ̈ܐ ܠܚܦܪܬܐ ܚܠܝܠܐ ܥܠ ܡܪܙܐ ܕܢܗܪ̈ܐ. ܕܠܐ ܡܘܕܝ؟ ܕܠܐ ܕܡܬܒܝ ܢܩܪܘܙܐ ܕܒܛܐ ܒܥܝ ܓܘ ܗܕܐ ܚܠܝܠܐ. ܝܕܥܝܬܘܢ، ܡܬܒܝ ܠܗ ܓܘ ܗܕܐ ܚܠܝܠܐ. ܐܢܐ ܝܗܘܐ ܬܕܥܝܬ̈ܐ ܒܥܬܢܝ̈ܐ، ܝܠܗ ܡܬܘܢܐ ܕܒܥ̈ܐ، ܡܪܐ ܕܪܓܐ ܕܚܡܝܡܘܬܐ، ܐܝܬܠܢ ܡܪܐ ܕܡܐ ܚܡܝܡܐ، ܡܬܒܝ ܝܬܒܝ ܥܠ ܒܥ̈ܐ، ܚܦܩܝ ܠܗ ܗܠ ܥܕܢܐ ܕܦܩܥܬܝܗܝ. ܝܕܥܝܬܘܢ، ܕܗܝ ܐܬܚ ܬܕܥܝܬ̈ܐ ܟܝܣܝ̈ܐ. ܒܠܟܐ ܕܝܕܥܝ ܕܢܩܒܐ ܕܟܢܓܪ ܛܥܢܐ ܙܥܘܪܐ ܟܝܣܐ. ܟܢܓܪ ܐܝܟ ܡܘܕܝ؟ ܕܗܝ ܐܝܟ ܐܝܬܠܢ ܟܢܓܪ. ܬܕܥܝܬ̈ܐ ܟܝܣܝ̈ܐ، ܡܪܐ ܟܝܣܐ ܡܫܘܡܗܐ ܬܕܥܝܬ̈ܐ ܟܝܣܝ̈ܐ. ܬܕܥܝܬ̈ܐ ܟܝܣܝ̈ܐ ܐܝܟ ܟܠܝܗܝ ܬܕܥܝܬ̈ܐ ܐܝܬ ܠܗܝ ܬܪܬܐ ܬܕܥܝܐ ܘܡܣܬܐ ܘܟܟ̈ܐ ܡܕܠܢܝ̈ܐ. ܬܕܥܝܬ̈ܐ ܟܝܣܝ̈ܐ ܒܫܪܟܐ ܕܢܩܪܘܙܐ ܕܒܛܐ ܝܠܕܝ ܙܥܘܪ̈ܝܗܝ ܚܝ̈ܐ، ܐܢܐ ܝܠܕܝ ܠܗ ܙܥܘܪ̈ܐ ܚܝ̈ܐ، ܠܐ ܝܠܗ ܒܥܬܐ. ܟܕ ܪܘܝܐ ܘܬܪܨܐ ܚܝܘܐ ܟܝܣܝܐ ܒܨܝܪܐ، ܣܒܒ ܟܝܣܝܬܐ ܝܠܝܕܬܐ ܐܡܝܢܐ ܪܘܝܐ ܘܝܠܕܐ ܓܘ ܟܝܣܐ ܕܝܡܐ. ܝܕܥܝܬܘܢ ܐܟܐ مهم ܝܠܗ ܡܫܪܝܬܘܢ. ܦܐܫ ܝܠܝܕܐ ܚܕܬܐ ܓܘ ܟܝܣܐ ܕܝܡܐ ܡܢܝܢܐ ܡܢ ܝܪ̈ܚܐ ܡܐ ܕܚܝܐ ܡܢ ܬܕܥܝܬ̈ܐ ܟܝܣܝ̈ܐ ܐܕܝܘܡ ܡܛܠ 280 ܐܕܫ̈ܐ، ܝܬܝܪ ܡܢܝܗܝ ܚܝܝ ܓܘ ܐܘܣܬܪܠܝܐ ܘܓܝܢܝܐ ܚܕܬܐ ܘܐܡܪܝܟܐ ܬܝܡܢܝܬܐ. ܕܐ ܠܟܘܢ ܐܟܐ ܡܘܕܝ ܝܠܗ؟ ܟܝܣܝܐ ܝܠܕܝ ܙܥܘܪ̈ܝܗܝ ܚܝ̈ܐ، ܒܣ ܠܐ ܗܘܝ ܓܡܝܪ̈ܐ. ܐܟܐ ܡܬܒܝ ܠܗ ܓܘ ܟܝܣܐ، ܕܗܝ ܐܬܚ ܡܚܙܢ ܐܠܘܟܘܢ video ܕܐܟܝ ܗܘܝ، ܕܐܟܝ ܒܥܬܐ ܫܠܐ ܗܘܝܐ ܓܡܝܪܬܐ، ܡܬܒܝ ܠܗ ܬܡܐ ܒܘܬ ܪܘܝܐ، ܝܕܥܝܬܘܢ، ܘܟܡܐ ܝܪ̈ܚܐ ܗܠ ܥܕܢܐ ܕܦܐܫ ܡܛܝܐ ܘܦܠܛ ܡܢ ܟܝܣܐ. ܕܗܝ ܐܬܚ ܡܚܙܢ ܐܠܘܟܘܢ، ܚܙܝܬܘܢ ܐܟܐ، ܚܘܪܘܢ ܠܐܟܐ، ܟܝܣܐ. ܐܗܐ ܟܢܓܪ ܝܠܗ ܝܠܝܕܐ ܚܕܬܐ، ܚܙܝܬܘܢ ܠܗ ܕܐܟܝ ܝܠܗ، ܠܐ ܝܠܗ ܓܡܝܪܐ، ܒܘܬ ܦܐܫ ܓܘ ܟܝܣܐ ܕܝܡܐ ܠܡܢܝܢܐ ܕܝܪ̈ܚܐ، ܗܘ ܐܡܝܢܐ ܝܠܗ ܓܘ ܡܛܘܪܢܘܬܐ. ܝܕܥܝܬܘܢ، ܗܘܐ ܐܡܝܢܐ. ܟܝܣܐ، ܕܐܟܝ ܗܘܐ؟ ܟܝܣܐ، ܝܠܕܝ ܟܝܣܝܬ̈ܐ ܓܘ ܡܫܩܠܐ ܒܟܝܪܐ ܡܢ ܬܪܨܬܝܗܝ ܘܪܘܝܬܝܗܝ. ܝܠܕܝ ܒܬܪ ܚܕܟܡܐ ܝܘܡܢ̈ܐ ܐܘ ܫܒܘܥ̈ܐ ܒܠܚܘܕ ܡܢ ܒܘܥܠܐ، ܝܥܢܝ ܥܕܢܐ ܕܒܪܐ ܒܘܥܠܐ ܒܝܢ ܕܟܪܐ ܘܢܩܒܐ ܟܡܐ ܫܒܘܥ̈ܐ، ܐܝܐ ܓܪܓ ܝܕܥܝܬܘܢ ܠܗ، ܐܢܐ ܒܢܝܐ ܕܐܡܪܢ ܐܝܡܢ ܝܠܕܝ ܬܕܥܝܬ̈ܐ ܟܝܣܝ̈ܐ ܙܥܘܪ̈ܝܗܝ، ܕܠܐ ܐܡܪܝܬܘܢ ܚܕܟܡܐ ܝܘܡܢ̈ܐ ܐܘ ܫܒܘܥ̈ܐ. ܝܕܥܝܬܘܢ، ܥܕܢܐ ܕܝܠܝܕܘܬܐ ܗܘܐ ܟܢܓܪ ܝܠܝܕܐ ܙܥܘܪܐ ܐܝܟ ܕܒܫܐ، ܚܙܝܬܘܢ ܕܐܟܝ ܝܠܗ، ܘܝܠܗ ܡܙܡܘܙܐ ܡܒܝܢ ܐܣܟܡܐ ܬܠܬܐ ܟܢܓܪ ܝܠܝܕܐ ܚܕܬܐ. ܟܝܣܝܬܐ ܝܠܝܕܐ ܗܘ ܕܠܐ ܡܣܬܐ ܗܘܐ، ܚܙܝܬܘܢ ܕܠܐ ܡܣܬܐ، ܗܘ ܡܪ̈ܙܢܐ ܠܩܕܡܝܐ ܠܚܘܕܝܗܝ ܡܛܘܪܢܝ ܪܒܐ ܡܦܠܚܝ ܡܪ̈ܙܢܝܗܝ، ܕܪܚܫܝ ܓܢܗ ܡܢ ܦܪܘܬܐ ܕܝܡܗ. ܚܙܝܬܘܢ ܠܗ ܦܪܘܬܐ ܕܝܡܗ، ܐܝܐ ܟܝܣܐ ܕܝܡܗ، ܠܐ ܚܙܝܬܘܢ ܐܝܒܗ ܚܕܟܡܐ ܡܣܬܐ ܠܟܝܣܐ ܥܠ ܟܪܣܐ ܟܢܓܪ ܪܒܐ ܦܠܚܝ ܐܗܐ ܚܠܘܢܝܐ ܪܝܡ ܝܠܝܕܐ ܚܕܬܐ ܡܢ ܩܘܦܠܐ ܩܕ ܡܛܐ ܠܒܙܐ. ܝܕܥܝܬܘܢ ܩܕ ܡܛܐ ܠܒܙܐ ܝܢ ܕܫܩܠ ܚܠܒܐ ܓܘ ܕܐܗܐ ܟܝܣܐ ܐܝܬܢ ܒܙܐ ܫܩܠܝ ܙܘܡܘܢ ܒܫܬܝܬܐ ܕܚܠܒܐ. ܟܢܓܪ ܙܥܘܪܐ ܦܐܫ ܓܘ ܟܝܣܐ ܕܐܡܐ ܠܡܢܝܢܐ ܡܢ ܝܪ̈ܚܐ، ܘܥܕܢܐ ܕܫܒܩܬܐ ܕܟܝܣܐ ܫܒܩ ܠܗ ܒܠܚܘܕ ܠܡܬܚܐ ܟܪܝܐ ܡܢ ܥܕܢܐ. ܝܕܥܝܬܘܢ ܥܕܢܐ ܕܦܐܫ ܓܡܝܪܐ ܦܠܛ، ܒܣ ܠܐ ܗܪ ܦܐܫ ܥܠ ܝܒܫܐ ܕܥܪ ܟܝܣܐ ܕܝܡܗ. ܦܐ ܐܗܐ ܝܠܗ ܣܩܐ ܠܩܕܡܘܬܐ ܩܕ ܡܛܐ ܠܒܙܐ، ܐܢܝ ܩܕ ܫܩܠ ܚܠܒܐ. ܝܕܥܝܬܘܢ، ܐܝܬܠܢ ܐܕܫ̈ܐ ܟܝܣܝܬܐ. ܟܝܣܝܬܐ ܝܕܥܬܐ ܡܘܒܝܢܬܐ ܓܘ ܐܣܟܡܐ ܕܐܪܒܥܐ. ܚܘܪܘܢ، ܐܝܬܠܢ ܟܢܓܪ ܘܟܘܠܐ. ܟܘܠܐ ܠܝܬܠܢ ܐܟܐ. ܒܠܟܐ ܕܗܘܐ ܝܕܝܥܐ ܓܒܘܟ ܐܠܐ ܐܝܬ ܝܬܝܪ ܡܢ ܟܝܣܝܐ ܠܐ ܝܕܝܥܐ، ܚܕ ܝܬܝܪ ܡܢ ܟܝܣܝܬܐ ܓܘ ܐܘܣܬܪܠܝܐ ܘܚܕܪܘܢܐ. ܡܐ ܝܠܗ ܥܓܪܐ ܕܟܢܓܪ ܝܠܝܕܐ؟ ܕܐܟܝ ܗܘܐ؟ ܐܡܪܝܬܘܢ ܗܘ ܒܬ ܡܕܒܐ ܕܒܫܐ ܙܥܘܪܐ. ܝܕܥܝܬܘܢ ܐܝܟ ܐܡܝܪܢ. ܟܝܣܝܬܐ ܚܙܝܬܘܢ ܠܗ ܟܘܠܐ ܕܡܟܐ 18 ܫܥܬܐ ܟܠ ܝܘܡܐ، ܘܐܟܠܐ ܛܪܦܐ ܕܟܝܢܐ، ܐܝܬܠܢ ܙܥܘܪܐ ܕܟܢܓܪ، ܚܙܘܡܘܢ، ܫܒܩ ܟܝܣܐ ܕܐܡܗ ܘܕܥܪ ܥܠܗ ܥܕܢܐ ܕܡܒܝܢܬܐ ܕܚܕ ܪܡܙܐ ܕܩܢܛܐ، ܝܥܢܝ ܥܕܢܐ ܕܗܘܐ ܩܢܛܐ، ܚܙܐ ܠܗ ܣܪܘܚܐ، ܕܥܪ ܠܟܝܣܐ ܕܐܡܗ. ܝܕܥܝܬܘܢ ܠܐܟܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ، ܕܗܝ ܐܬܚ ܟܠ ܓܕܝܡܐ، ܓܕܝܡܐ مهم ܝܠܗ، ܬܕܥܝܬܐ، ܐܝܬܠܢ ܡܬܘܢܝܐ ܕܒܥܐ، ܡܬܘܢܝܐ ܕܒܥܐ، ܡܬܘܝ ܒܥܐ ܘܦܠܛܝ ܚܠܒܐ ܐܠܗ، ܠܝܬ ܠܗ ܒܙܐ ܡܢ ܓܠܕܐ ܡܝܨܝ. ܐܕܫ̈ܐ ܬܠܬܐ ܦܝܫܢ̈ܐ ܡܢ ܬܕܥܝܬܐ ܡܬܘܢܐ ܕܒܥܐ، ܐܝܬܠܢ ܬܪܝܢ ܐܕܫ̈ܐ ܡܢܝܗܝ ܝܠܗ ܩܘܒܕܐ ܘܢܩܪܘܙܐ ܕܒܛܐ، ܐܢܐ ܡܬܘܢܐ ܕܒܥܐ. ܝܠܕܝ ܟܝܣܝܐ ܙܥܘܪ̈ܐ ܚܝ̈ܐ، ܝܠܗ ܙܥܘܪ̈ܐ ܠܐ ܗܘܝ ܓܡܝܪ̈ܐ، ܡܛܘܪܢܝ ܥܕܢܐ ܕܝܠܕܘܬܝܗܝ، ܚܬܡܝ ܙܥܘܪ̈ܐ ܡܛܘܪܢܘܬܝܗܝ ܓܘ ܟܝܣܐ ܕܝܡܐ. ܕܐܟܝ ܗܘܝ ܐܢܐ ܝܠܘܕ̈ܐ ܒܫܘܪܝܐ؟ ܐܡܪܚ ܗܘܝ ܕܡܝ ܠܕܒܫܐ، ܕܒܫܐ ܙܥܘܪ̈ܐ. ܕܗܝ ܒܘܬ ܐܬܚ ܦܪܡܝܬܐ، ܪܢܝܐ ܪܫܝܐ. ܐܟܐ ܡܪܐ ܬܕܥܝܬܐ ܡܢ ܡܬܘܢܐ ܕܒܥܐ ܡܘܕܝ ܝܠܗ ܘܬܕܥܝܬܐ ܟܝܣܝܐ ܡܘܕܝ ܝܠܗ. ܦܬܓܡܐ ܡܫܚܠܦܐ ܒܝܢܬܝܗܝ. ܡܬܘܢܐ ܕܒܥܐ ܘܟܝܣܝܐ. ܡܬܘܢܐ ܕܒܥܐ، ܡܬܘܝ ܒܥܐ. ܘܛܥܢܝ ܟܝܣܝܐ، ܛܥܢܝ ܬܕܥܝܬܐ ܟܝܣܝܐ ܙܥܘܪ̈ܐ ܓܘ ܟܝܣܐ ܘܡܡܝܨܝ ܠܗ ܓܘܗ، ܝܥܢܝ ܫܩܠܝ ܚܠܒܐ ܓܘܗ. ܐܝܢܝ ܡܢ ܫܘܡܗ̈ܐ ܕܐܬܐ ܝܠܗ ܡܫܘܬܦܐ ܒܝܢ ܬܕܥܝܬܐ ܡܬܘܢܐ ܕܒܥܐ ܘܬܕܥܝܬܐ ܟܝܣܝܐ؟ ܡܫܘܬܦܐ ܒܝܢܬܝܗܝ. ܩܪܘ ܠܗ. ܡܫܘܬܦܬܐ ܒܝܢܬܝܗܝ. ܦܠܛܝ ܢܩܒ̈ܐ ܚܠܒܐ. ܐܚܢܝ ܐܡܪܢ ܟܠܗ ܬܕܥܝܬܐ ܒܨܘܪܬܐ ܓܘܢܝܬܐ ܐܝܬ ܠܗܝ ܚܠܒܐ. ܫܘܐܠܐ ܕܬܠܬܐ، ܡܕܟܪ ܬܪܝܢ ܐܕܫ̈ܐ ܡܢ ܬܕܥܝܬܐ ܡܬܘܢܐ ܕܒܥܐ. ܐܡܪܢ ܩܘܒܕܐ، ܠܐ، ܩܘܒܕܐ ܕܫܟܘܢ̈ܐ ܐܝܬܠܢ ܘܢܩܪܘܙܐ ܕܒܛܐ. ܫܡܐ ܬܪܝܢ ܐܕܫ̈ܐ ܬܕܥܝܬܐ ܟܝܣܝܐ ܐܝܬܠܢ ܐܝܟ ܟܢܓܪ ܘܟܘܠܐ. ܫܘܐܠܐ ܕܚܡܫܐ، ܒܡܐ ܫܚܠܦܐ ܬܕܥܝܬܐ ܡܬܘܢܐ ܕܒܥܐ ܡܢ ܟܠܝܗܝ ܬܕܥܝܬܐ ܐܚܪ̈ܢܐ ܘܡܐ ܕܡܝ. ܐܝܬܠܢ ܒܚܠܦܐ ܡܢ ܬܕܥܝܬܐ ܐܚܪ̈ܢܐ ܡܬܘܝ ܬܕܥܝܬܐ ܒܥܬܢܝܐ ܒܥܐ، ܝܠܗ ܡܬܘܢܐ ܕܒܥܐ ܡܫܘܬܦܝ ܥܡ ܟܠܝܗܝ ܬܕܥܝܬܐ ܒܚܕܟܡܐ، ܐܝܬ ܠܗܝ ܬܪܬܐ ܚܠܒܝܬܐ، ܐܝܬ ܠܗܝ ܚܠܒܐ ܦܪܘܫܐ، ܐܝܬ ܠܗܝ ܡܣܬܐ، ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܣܬܬܐ. ܐܝܐ ܝܠܗ ܡܫܘܡܗܬܐ ܒܝܢ ܟܠܗ، ܝܥܢܝ ܕܐܝ ܐܡܪܢܟܘܢ، ܐܢ ܐܡܪܢܟܘܢ ܡܐ ܝܠܗ ܕܝܠܝܬܐ ܡܫܘܬܦܐ، ܠܐܟܐ، ܡܐ ܝܠܗ ܕܝܠܝܬܐ ܡܫܘܬܦܐ ܒܝܢ ܟܠܗ ܬܕܥܝܬܐ، ܐܡܪܬܘܢ ܠܝ ܝܠܗ ܡܬܪܨܢܐ ܕܚܠܒܐ، ܐܝܬ ܠܗܝ ܬܪܬܐ ܚܠܒܝܬܐ، ܐܝܬ ܠܗܝ ܚܠܒܐ ܦܪܘܫܐ، ܐܝܬ ܠܗܝ ܡܣܬܐ، ܐܝܬ ܠܗܝ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܣܬܬܐ. ܝܕܥܝܬܘܢ، ܝܥܢܝ ܝܠܗ ܡܢ ܡܪ ܕܡܐ ܚܡܝܡܐ. ܐܗܐ ܝܠܗ ܦܘܢܝܐ. ܡܐ ܦܚܡܘܬܐ ܒܡܐ ܐܝܬ ܠܗ، ܫܘܐܠܐ ܕܐܫܬܐ، ܡܐ ܝܠܗ ܦܚܡܘܬܐ ܐܡܝܬܐ ܠܬܕܥܝܬܐ ܡܘܒܝܢܐ ܒܥܐ؟ ܐܝܐ ܫܘܐܠܐ ܕܡܢܝܘܬܢܝܐ، ܦܚܡܘܬܐ ܒܡܐ ܕܡܐ ܬܕܥܝܬܐ ܡܬܘܢܐ ܕܒܥܐ ܘܛܝܪ̈ܐ ܘܒܡܐ ܫܚܠܦܝ ܡܢܝܗܝ. ܛܝܪ̈ܐ ܡܬܘܝ ܬܕܥܝܬܐ ܒܥܐ، ܐܠܐ ܚܠܦ ܛܝܪ̈ܐ، ܚܘܠܦܐ ܕܛܝܪ̈ܐ ܡܬܘܢܐ ܕܒܥܐ ܐܝܬ ܠܗܝ ܡܣܬܐ ܚܠܦ ܡܢ ܥܒܪ̈ܐ. ܝܕܥܝܬܘܢ، ܝܥܢܝ ܡܘܕܝ ܚܠܦ ܡܢ ܛܝܪ̈ܐ؟ ܛܝܪ̈ܐ ܐܝܬ ܠܗܝ ܥܒܪ̈ܐ، ܒܣ ܬܕܥܝܬܐ ܐܝܬ ܠܗܝ ܡܣܬܐ. ܝܕܥܝܬܘܢ، ܘܬܕܥܝܬܐ ܡܦܪܐ ܚܠܒܐ، ܘܠܝܬ ܠܗܝ ܬܝܟܬܐ ܥܡ ܛܘܝܣܐ. ܝܕܥܝܬܘܢ، ܐܗܐ ܝܠܗ ܚܠܦܬܐ ܒܝܢ ܛܝܪ̈ܐ ܘܬܕܥܝܬܐ ܡܬܘܢܐ ܕܒܥܐ. ܕܗܝ ܐܬܚ ܫܘܐܠܐ ܕܦܣܘܩܐ. ܫܘܐܠܐ ܕܦܣܘܩܐ ܐܡܪܐ ܡܦܠܚ ܚܫܚܬܐ ܕܐܬܝ ܓܘ ܦܬܓܡܐ ܬܪܬܐ ܚܠܒܝܬܐ، ܐܝܬܠܢ ܫܠܝܬܢܝܐ ܘܬܪܬܐ ܟܝܣܝܬܐ ܘܐܝܬܠܢ ܬܕܥܝܬܐ ܟܝܣܝܐ ܘܡܬܘܢܐ ܕܒܥܐ. ܐܟܐ ܐܝܬܠܢ ܣܘܟܠܐ ܕܟܠ ܚܕ ܡܢ ܕܐܢܐ. ܩܪܝܬܘܢ ܠܗ. ܟܠܝܗܝ ܡܢ ܛܝܪ̈ܐ ܘܪܫܘܦܐ ܡܘܕܝ ܝܠܗ؟ ܝܠܗܝ ܡܘܕܝ؟ ܡܬܘܢܐ ܕܒܥܐ. ܐܡܪ ܐܒܛܝܪܐ ܝܠܗ ܡܬܘܢܐ ܕܒܥܝܢ. ܐܬ ܬܫܥܐ ܬܕܥܝܬܐ ܒܠܚܘܕ. ܡܘܕܝ ܝܠܗ ܦܘܢܝܐ؟ ܡܡܨܝ ܙܥܘܪܝ. ܫܘܐܠ ܕ10: ܐܝܢܝ ܡܢ ܡܬܘ̈ܬܐ ܠܐ ܝܠܗ ܡܢ ܪ̈ܫܝܬܐ؟ ܝܠܐ، ܐܝܢܝ ܡܢܝܗܝ ܝܠܗ ܝܠܘܦܐ؟ ܝܠܗ ܢܩܪܘܙܐ ܕܒܛܐ. ܢܩܪܘܙܐ ܕܒܛܐ ܐܡܝܪܢ ܝܠܗ ܡܢ ܬܕܥܝܬܐ ܡܬܘܢܐ ܕܒܥܐ. ܬܕܥܝܬܐ ܡܬܘܢܐ ܕܒܥܐ ܕܐܟܝ ܗܘܝ؟ ܠܐ ܝܠܕܝ ܙܥܘܪܝ ܚܝ̈ܐ. ܪܐܝܬܘܢ؟ ܠܐ ܝܠܕܝ، ܐܝܢܐ ܡܘܛܘ ܗܘܝ؟ ܡܬܘܝ ܒܥܐ. ܕܐܗܐ ܫܘܐܠ ܕ11، 12: ܕܐܟܝ ܡܥܕܪܢ ܥܒܪܐ ܟܪܘܟܝܝܐ ܘܥܒܪܐ ܕܡܠܓܐ ܛܝܪܐ؟ ܐܝܐ ܡܚܘܠܚ ܠܗ، ܐܡܝܪܚ ܠܗ. ܡܐ ܝܠܗ ܦܬܘܬܐ ܕܫܘܚܠܦܐ ܒܝܢ ܛܝܪ̈ܐ ܕܠܐ ܦܪܚܝ ܘܛܝܪ̈ܐ ܡܝܝ̈ܐ ܘܛܝܪ̈ܐ ܝܬܝܒ̈ܐ ܘܛܝܪ̈ܐ ܣܪ̈ܘܚܐ؟ ܐܝܐ مهم ܝܠܗ، ܐܦ ܐܝܐ ܐܝܬܠܢ. ܡܐ ܝܠܗ ܫܘܡܗܐ ܕܥܒܕ ܠܗ ܬܕܥܝܬܐ ܥܬܝܩ̈ܐ ܡܡܨܝܢ̈ܐ ܡܢ ܒܘܨܝܐ ܒܬ ܬܘܪܨܝܐ ܒܠܠܝܐ؟ ܫܘܐܠܐ ܕ14، ܡܨܝܬܝ ܥܠ ܦܝܫܬܐ ܕܕܪܓܐ ܕܚܡܝܡܘܬܐ ܕܓܘܫܡܐ ܣܬܬܐ. ܡܨܝ ܬܕܥܝܬܐ ܥܬܝܩ̈ܐ ܡܡܨܝܬܐ ܓܘ ܠܠܝܐ. ܫܘܐܠܐ ܕ15، ܡܘܕܝ ܝܠܗ ܒܐܡܪܐ؟ ܫܡܐ ܬܪܝܢ ܐܘܚܬ̈ܐ ܓܙܡܝ ܒܝܗ ܚܝܘܬ̈ܐ ܡܬܩܕܡܢ̈ܐ ܠܐܘܣܬܪܠܝܐ، ܟܝܣܝܬܐ ܘܕܘܟܬܢܝܬܐ، ܐܝܢܐ ܡܚܠܚ ܠܗ. ܫܘܐܠ: ܐܝܟܐ ܚܝܝ ܣܘܓܐ ܕܟܝܣܝܬܐ؟ ܐܡܝܪܢ ܓܘ ܐܘܣܬܪܠܝܐ. ܫܘܐܠ ܕ17: ܡܐ ܝܠܗ ܚܝܢܘܬܐ ܕܬܘܢܐ ܓܪܣܬܢܝܐ ܠܛܝܪ̈ܐ ܒܡܨܝܬܝ ܥܠ ܦܪܚܬܐ؟ ܐܚܢܝ ܐܡܝܪܢ ܡܨܝܬܝ ܥܠ ܦܪܚܬܐ ܐܝܬܠܗ ܬܝܟܬܐ ܥܡ ܛܘܝܣܐ. ܦܬܦܬܐ ܕܬܘܩܢܐ ܓܪܣܬܢܝܐ ܬܘܪܨܝܐ، ܬܘܩܢܐ ܓܪܣܬܢܝܐ ܦܬܦܬܐ ܬܘܪܨܝܐ ܒܣܘܪܗܒܐ ܓܘܪܬܐ. ܕܐܟܝ ܚܫܒܢܝ ܕܗܘܝ ܫܘܚܠܦܐ ܒܝܢ ܚܠܒܐ ܕܐܕܫ̈ܐ ܬܕܥܝܬܐ؟ ܕܐܡܪܝܬܘܢ ܟܠ ܚܠܒܐ ܝܠܗ ܡܬܘܪܨܐ ܡܢ ܡܝܐ ܘܦܪܘܬܝܢ̈ܐ ܘܡܫܚ̈ܐ ܘܫܟܪܝܬ̈ܐ، ܐܠܐ ܟܡܝܘܬܐ ܕܟܠ ܗܘܠܐ ܬܘܪܨܝܐ ܓܘ ܚܠܒܐ ܫܚܠܦܐ ܡܢ ܐܕܫܐ ܠܐܕܫܐ ܐܚܪܢܐ. ܝܕܥܝܬܘܢ ܕܐܡܪܝܬܘܢ ܚܠܒܐ ܝܠܗ ܡܬܘܪܨܐ ܡܢ ܡܝܐ ܘܦܪܘܬܝܢ̈ܐ ܘܡܫܚ̈ܐ ܘܫܟܪܝܬ̈ܐ، ܐܠܐ ܟܡܝܘܬܐ ܕܟܠ ܗܘܠܐ ܬܘܪܨܝܐ ܓܘ ܚܠܒܐ ܫܚܠܦ ܡܢ ܐܕܫܐ ܠܐܕܫܐ ܐܚܪܢܐ. ܐܗܐ ܝܗܘܐ ܦܘܢܝܐ ܕܐܗܐ ܫܘܐܠܐ، ܦܣܘܩܐ ܕܐܫܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܫܘܐܠܐ، ܚܕܟܡܐ ܫܘܐܠ̈ܐ ܐܢܐ ܡܦܝܕܢ ܠܘܟܘܢ ܦܣܘܩܐ ܕܐܫܬܐ، ܛܝܪ̈ܐ ܘܬܕܥܝܬ̈ܐ. ܫܘܐܠܐ ܩܕܡܝܐ: ܥܕܪܢ ܬܘܩܢܐ ܓܪܣܬܢܝܐ، ܠܐܟܐ ܐܝܬܠܢ ܓܪܣܬܢܝܐ ܛܝܪ̈ܐ ܥܠ، ܡܘܕܝ ܡܥܕܪܢ ܝܠܗ؟ ܥܠ ܫܘܚܠܦܐ ܬܘܪܨܝܐ ܠܬܘܩܦܐ ܕܡܨܝ ܛܝܪ̈ܐ ܡܦܠܚܝ ܠܗ. ܫܘܐܠܐ ܐܚܪܢܐ، ܐܝܬܠܢ ܢܨܚܝ ܛܝܪ̈ܐ ܥܠ ܛܘܝܣܐ، ܡܘܕܝ ܝܠܗ ܣܒܒ؟ ܣܒܒ ܐܝܬܠܗܝ ܥܒܪ̈ܐ، ܓܘܠܦ̈ܐ، ܓܪ̈ܡܐ ܩܠܘܠ̈ܐ ܕܝܘܩܪܐ ܘܐܝܬܠܗܝ ܟܝܣܐ ܗܘܝܐ. ܫܘܐܠܐ ܐܚܪܢܐ، ܡܐ ܝܠܗ ܬܪܝܢ ܫܘܡܗ̈ܐ ܥܕܪܢܝܐ ܕܬܕܥܝܬ̈ܐ؟ ܠܐܟܐ ܐܝܬܠܢ ܥܠ ܦܝܫܬܐ ܫܚܝܢ̈ܐ، ܐܝܬܠܗܝ ܦܪܘܬܐ ܘܐܝܬܠܗܝ ܛܒܩܐ ܡܫܚܝܐ، ܛܒܩܐ ܡܫܚܝܬܐ. ܫܘܐܠܐ ܐܚܪܢܐ، ܦܐܫ ܡܫܘܡܗܐ ܟܟ̈ܐ ܓܘܪ̈ܐ ܩܛܥܢ̈ܐ، ܡܘܕܝ؟ ܩܛܘܥ̈ܐ. ܡܐ ܝܠܗ ܐܟܠܢܐ ܕܒܣܪ̈ܐ؟ ܐܝܬܠܗܝ ܢܝܒ̈ܐ ܓܘܪ̈ܐ، ܝܕܥܝܬܘܢ، ܘܐܝܬܠܗܝ ܓܪܘܣܐ ܕܝܠܢܝܐ ܠܩܛܥܬܐ. ܐܝܬܠܢ ܫܘܐܠܐ ܐܚܪܝܐ، ܡܬܒ ܠܟܠ، ܠܐܟܐ ܐܝܬܠܢ ܡܬܒ ܠܟܠ ܦܬܓܡܐ ܬܪܝܨܐ ܐܘ ܦܘܕܐ. ܐܗܐ ܩܕܡܝܬܐ ܠܝܬܠܗܝ ܬܕܥܝܬ̈ܐ ܒܥܬܢܝ̈ܐ ܒܙܐ، ܝܠܗ ܬܪܝܨܐ. ܐܚܢܝ ܐܡܝܪܢ ܟܝܣܝ̈ܐ ܐܝܬܠܗܝ ܐܣܩܝ ܙܥܘܪ̈ܐ ܕܝܠܕܝ ܠܗ ܚܝ̈ܐ، ܫܩܠܝ ܚܠܒܐ. ܐܝܬ ܬܠܬܐ ܐܕܫ̈ܐ ܡܢ ܬܕܥܝܬ̈ܐ ܒܥܬܢܝ̈ܐ ܝܠܗ ܬܪܝܨܐ. ܡܬܒܝ ܬܕܥܝܬ̈ܐ ܟܝܣܝ̈ܐ ܒܥܐ، ܠܐ ܦܘܕܐ ܡܬܒܝ. ܡܬܒܝ ܒܥ̈ܐ ܐܟܐ ܓܠܛܐ ܝܠܗ، ܡܬܒܝ ܙܥܘܪ̈ܐ. ܡܬܒܝ ܝܠܝܕ̈ܐ ܙܥܘܪ̈ܐ. ܡܬܒܝ ܝܠܝܕ̈ܐ ܙܥܘܪ̈ܐ. ܚܙܝܬܘܢ. ܐܗܐ ܝܗܘܐ ܫܘܐܠܐ.